ཡ་ཇུ་ལེ། དེ་ནས་ལ་དྭགས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། དེ་ནས་དེ་རིང་གི་ཀ་ན་ང་དང་ཡང་སློབ་ཚན་པོ་འགོ་འཛུགས་ཞུ་ཡིན། ལྷར་བཅས་སྟོན་པ་སངས་རྒྱས་ཀུན་གྱི་དངོས། 84000 དམ་ཆོས་འབྱུང་བའི་གནས། ལྷ་ཚོགས་ཀུན་གྱི་དབུས་ན་ལྷང་ངེ་བ། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། ཨེ་ནས་སོང་པ་སང་ན་ད་དེ་རིང་མདང་ནང་ཞག་དང་ཙོགས་ལ་དེ་ནས་ང་དང་འཇམ་མགོན་བླ་མ་ཙོང་ཁ་པ་ཆེན་པོས་མཛད་པའི་ཡོན་ཏན་གཞིར་གྱུར་མའི་ཨེ་ནས་ཚིག་དོན་འཆད་པ་ལ་ད་ང་དང་ས་བཅད་ཧ་ལས་ག་ཁེ་ཏེ་ན་ལམ་གྱི་རྩ་བ་བཤེས་གཉེན་བསྟེན་པ་དང་བསྟེན་ནས་བློ་སྦྱང་བར་སྨོན་པ་ཟེར་ཏེ་ས་བཅད་གཉིས་ཡོད་པའི་ནང་ད་ས་བཅད་ཚང་མ་རེ་རེ་ནང་ང་དང་ཞུ་མི་དགོས་ཤེས། དེ་ནས་ང་དང་བསྟེན་ནས་བློ་སྦྱང་བར་སྨོན་པ་ཟེར་མཁན་པོ་ལ་ཨེ་ནས་ཞུན་ཅིག་དང་ཡོངས་ཏེ་ནོག། དེ་ལ་ཡང་སྐྱེས་བུ་ཆུང་འབྲིང་ཆེ་གསུམ་ཡོད་པའི་ནང་ཧ་ལས་སྐྱེས་བུ་ཆེན་པོ་འབྲིང་ཆུང་ངུ་གསུམ་ཡོད་པའི་ནང་ཨེ་ནས་ང་དང་སྐྱེས་བུ་ཆུང་ངུའི་སྐོར་ལ་ཞུན་ཅིག་ཡོངས་ཏེ་ནོག། སྐྱེས་བུ་ཆུང་ངུའི་ནང་ཨེ་ནས་ད་ག་ཁེ་ཏེ་ན་ང་དང་དེ་ནས་དལ་བའི་རྟེན་ལ་སྙིང་པོ་ལེན་པ། འཆི་བ་མི་རྟག་པ་དྲན་པ། ལས་འབྲས་ལ་ངེས་པ་རྙེད་པར་སྨོན་པ། དགེ་སྡིག་བླང་དོར་ལ་ཨེ་ནས་དུས་རྟག་ཏུ་བརྩོན་པ་ཟེར་ཏེ་གསུམ་ཡོད་བཞི་ཡོད་པའི་ནང་ལས་འབྲས་ལ་ངེས་པ་རྙེད་པ་ཟེར་པོ་ང་དང་མདང་ནང་ཞག་མང་པོ་ཞིག་ནས་ཕར་ལ་འོ་ད་ལས་འབྲས་ལ་ངེས་པ་རྙེད་པར་སྨོན་པ་ཟེར་ཞུ་བཞུགས་ཏེ་ཞུན་ཅིག་ཡོངས་ཏེ་ནོག་ཧ་ལས། དེ་ལ་ཡང་དེ་ནས་ང་དང་ད་ག་ཁེ་ཏེ་ན་རྩ་བ་ཁོ་རའི་ནང་ཤི་བའི་རྗེས་སུ་ལུས་དང་གྲིབ་མ་བཞིན། དཀར་ནག་ལས་འབྲས་ཕྱི་བཞིན་འབྲང་བ་ལ། ངེས་པ་བརྟན་པོ་རྙེད་ན་ཟེར་མཁན་པོའི་འོ་དེ་སྐོར་ལ་ང་དང་ད་ལས་རྒྱུ་འབྲས་ཀྱི་རྣམ་གཞག་པོ་ང་དང་ཡོན་ཏན་གཞིར་གྱུར་མའི་ནང་ག་ཚིག་པོས་དེ་ནི་ལས་རྒྱུ་འབྲས་ཀྱི་རྣམ་གཞག་གསུངས་ཏེ་ནོག་ཟེར་ན། འོ་ད་དག་ས་ཧ་ལས་ཤི་བའི་རྗེས་སུ་ལུས་དང་གྲིབ་མ་བཞིན་ཟེར་མཁན་པོའི་ཤོ་ལོ་ཀ་འོ་དེ་ནི་ག་མདོར་བསྡུ་ན་ཚིག་རྐང་གཉིས་ནང་ཕེ་ཏེ་འོ་དེ་གསུངས་ཏེ་ནོག། ད་དེ་ཀ་ང་དང་ལས་འབྲས་ཟེར་མཁན་པོ་ཅིག་ཨེ་ནི་ག་ཁེ་ཏེ་ན་ལས་འབྲས་ལ་ང་དང་ད་ག་ཁེ་ཏེ་ན་དཀར་པོའི་ལས་ཤིག་དང་ནག་པོའི་ལས་ཤིག། ཨེ་ནི་དེ་འབྲས་བུ་ཡང་འོ་ད་དཀར་པོའི་ལས་ཀྱི་འབྲས་བུ་ཅི་ཅི་རེ་སྨིན་ཏེ་ཡོང་ང་ནོག། ནག་པོའི་ལས་ཀྱི་འབྲས་བུ་ཅི་ཅི་རེ་སྨིན་ཏེ་ཡོང་ང་ནོག། འོ་དེ་སྐོར་ལ་ཞུན་ཅིག་ཡོངས་ཏེ་ནོག་ཧ་ལས། ད་དེ་ལ་ལས་འབྲས་ལ་ངེས་པ་རྙེད་པར་སྨོན་པ་ཟེར་མཁན་པོ་ཅིག། དེ་ནི་ང་དང་ད་ལས་འབྲས་ཟེར་མཁན་པོ་ཅིག། འོ་དེ་ནི་ག་ཁེ་ཏེ་ན་ལས་འབྲས་སྤྱིར་བསམ་པ་དང་བྱེ་བྲག་ཏུ་བསམ་པ་ཟེར་ཏེ་ས་བཅད་རྣམ་པ་གཉིས་བགོས་ཏེ་ཡོངས་པའི་ནང་ད་ལས་འབྲས་སྤྱིར་བསམ་པ་ལ་ལས་ངེས་པ། ལས་འཕེལ་ཆེ་བ། ལས་མ་བྱས་པ་དང་མི་འཕྲད་པ། ལས་བྱས་པ་ཆུད་མི་ཟ་བ་ཞུ་ནོག་ཧ་ལས། ད་དེ་སྐོར་ལ་ང་དང་ཞུན་ཅིག་ཡོངས་ཏེ་དེ་ནས་ད་ལས་འབྲས་བྱེ་བྲག་ཏུ་བསམ་པ་དེ་ལ་ཨེ་ནས་ག་ནག་པོའི་ལས་འབྲས་དང་དཀར་པོའི་ལས་འབྲས་ཟེར་ཏེ་ཧ་ལས། ད་དེ་ནས་ག་ཁེ་ཏེ་ན་ཨེ་ནས་ག་ནག་པོའི་ལས་ལམ་ཨེ་ནས་དངོས་ལྕི་ཡང་གི་ཁྱད་པར་འབྲས་བུས་བསྟན་པའོ་ཟེར་ཏེ་ས་བཅད་རྣམ་པ་གསུམ་བགོས་པའི་ནང་ད་ང་དང་དེ་ནས་ནག་པོའི་ལས་ལམ་ཨེ་ནས་དངོས་བསྟན་པ་སྔན་ལ་ཞུས་ཚར། ཨེ་ནས་ལས་ལྕི་ཡང་གི་ཁྱད་པར་ཡང་ཨེ་ནས་ང་དང་ཞུས་ཚར། ད་དེ་རིང་འོ་ས་བཅད་རྣམ་པ་གསུམ་པ་དེ་དག་གི་འབྲས་བུ་བསྟན་པ་ཟེར་མཁན་པོ་ཧ་ལས་ད། ད་དེ་དག་གི་འབྲས་བུ་བསྟན་པ་ཟེར་མཁན་པོ་ཅིག། འོ་ད་ང་དང་མི་དགེ་བ་10། འོ་ང་དང་ལས་ངན་པའམ་ནག་པོའི་ལས་མི་དགེ་བ་10་བསགས་པ་ལ་བརྟེན་ན་འོ་ད་ང་དང་འབྲས་བུ་ཅི་རེ་སྨིན་ཏེ་ཡོང་ང་ནོག་ཟེར་མཁན་པོ་ཅིག། འོ་དེ་སྐོར་ལ་ཞུས་ཏེ་ནོག་ཧ་ལས། ད་འབྲས་བུ་ལ་ཟེར་མཁན་པོ་ཅིག་ཡང་ཁོ་རང་ནང་བ་ཨེ་ནས་ས་བཅད་རྣམ་པ་གསུམ་ཡོད་དེ་ནོག་ཧ་ལས། ད་ག་ཁེ་ཏེ་ན་རྣམ་སྨིན་གྱི་འབྲས་བུ། ཨེ་ནས་རྒྱུ་མཐུན་གྱི་འབྲས་བུ། ཨེ་ནས་དག་པའི་འབྲས་བུ་ཟེར་ཏེ། ད་འོ་ད་ང་དང་མི་དགེ་བ་10་ཡིན་ནའང་འདྲ་ཁ་ཅི་ཡིན་ནའང་འདྲ། འོ་ད་ལས་མི་དགེ་བ་བསགས་པ་ན་ཕར་ལ་འོ་ད་ང་དང་འབྲས་བུ་འོ་རྣམ་སྨིན་གྱི་འབྲས་བུ་མྱོང་སྟངས་ཅིག་ཡོད་ཀྱག། ཨེ་ནས་རྒྱུ་མཐུན་གྱི་འབྲས་བུ་མྱོང་སྟངས་ཅིག་ཡོད་ཀྱག། དག་པའི་འབྲས་བུ་མདོར་བསྡུ་ན་འབྲས་བུ་ལ་གསུམ། ཡང་མིན་ན་བར་བར་ལ་ཡང་འབྲས་བུ་ལ་བཞི་ཡང་དགོས་ཨ་ནོག། བཞི་དགོས་ཙ་ན་ཨེ་ནས་རྒྱུ་མཐུན་གྱི་འབྲས་བུ་ལ་ཁོ་རང་ང་ནང་གསེས་ཨེ་ནས་མྱོང་བ་རྒྱུ་མཐུན་དང་བྱེད་པ་རྒྱུ་མཐུན་ཟེར་ཏེ་གཉིས་བགོས་ཏེ། ཨེ་ནས་འོ་དེ་ན་དགོས་མཁན་པོ་ཅིག་ཨེ་ནས་ག་རྣམ་སྨིན་གྱི་འབྲས་བུ། མྱོང་བ་རྒྱུ་མཐུན་གྱི་འབྲས་བུ། བྱེད་པ་རྒྱུ་མཐུན་གྱི་འབྲས་བུ། ཨེ་ནས་དག་པའི་འབྲས་བུ་ཟེར་ཏེ་ཡང་བཞི་ཡང་གསུང་མཁན་ཡོང་ང་ནོག། འོ་ད་ང་དང་དཔེ་ཆ་ཁ་ཅིག་གི་ནང་གསུམ་གསུངས་ཏེ། ཨེ་ནས་རྒྱུ་མཐུན་གྱི་འབྲས་བུ་ཟེར་མཁན་པོ་ཅིག་ཨེ་ནས་མྱོང་བ་རྒྱུ་མཐུན་དང་བྱེད་པ་རྒྱུ་མཐུན་གཉིས་ཀ་མཉམ་པོ་བསྲེས་ཏེ་ཞུས་བཏང་ནོག་ཧ་ལས། འོ་ད་སོང་པ་སང་ན་འོ་ད་ང་དང་རྣམ་སྨིན་གྱི་འབྲས་བུ་ཟེར་མཁན་པོ་ཅིག་ཨེ་ནས་ག་ཁེ་ཏེ་ནང་མེད་ན་དཔེར་ན་ང་དང་མི་དགེ་བ་10་ཡིན་ན། འོ་ད་མདང་ན་ཞུ་མཁན་ཙོགས་ལ་མི་དགེ་བ་10་ལ་འོ་དེ་ནས་ཆེན་པོ་འབྲིང་ཆུང་ངུ་གསུམ་ཡོང་ང་ནོག་ལེ། འོ་ད་ཉོན་མོངས་མདོར་བསྡུ་ན་ང་དང་ཉོན་མོངས་དྲག་པོས་བསྟེན་པ། ཧ་ལས། འོ་དེ་ནས་ཉོན་མོངས་པ་དྲག་པོ་དང་མ་འབྲེལ་བའི་སྒོ་ནས་བསྟེན་པ། འོ་ད་མདོར་བསྡུ་ན་མི་དགེ་བ་10་པོ་གཞན་ལ་ཙམ་ཞིག་གནོད་འཚེ་ཆེ་བ་ཡིན་ན་ཡང་དེ་ཙམ་ཞིག་སྡིག་པ་ཆེ་བ། འོ་གཞན་ལ་གནོད་འཚེ་འབྲིང་འབྲིང་ཅིག་བཅོས་པ་ལ་བརྟེན་ནས་འོ་དེ་ལ་འབྲིང་བ། གཞན་ལ་གནོད་འཚེ་ཉུང་བ་ལ་བརྟེན་ནས་ཨེ་ནི་དེ་མི་དགེ་བ་10་ཨེ་ནི་ཆུང་བ་ཞུ་ར། འོ་ད་དོན་དག་ག་ང་དང་མི་དགེ་བ་10་པོ་ཅི་ཡིན་ཀྱག། འོ་གཞན་ལ་ འོ་གཞན་གནོད་གཞི་དང་བཅས་པ་ལ། ལྡོག་པ་དེའང་ལུས་ངག་ལ་གསུངས་སེ་འདུག་ཧ་ལེ། འོ་སོང་པ་སང་ན་གཞན་ལ་སྲོག་གཅོད་པ་ལུས་ཀྱི་ལས་ཨེ་ནི་གསུམ་དང་ངག་གི་ལས་བཞི་པོ་ཁེ་ཏེ་ན་གཞན་ལ་གནོད་པའི་ལས་ཡིན་ཀྱག། ལུས་དང་ངག་གི་ཨེ་ནི་ད་དེ་བཞི་ཁེ་ཏེ་ན་གཞན་གནོད་འོ་ད་གཞན་ལ་གནོད་པ་འོ་བདུན་ལུས་ངག་གི་བདུན་ཨེ་ནི་དེ་ན་ཙོགས་ལ་བརྣབ་སེམས་གནོད་སེམས་ཨེ་ནི་ལོག་ལྟ་ཟེར་ཏེ། ད་སོང་པ་སང་ན་ཨེ་ནི་ང་ཏང་ད་གཞན་ལ་གནོད་པ་ཟེར་པོ་ཅིག་ད་དཔེར་ན་ང་ཏང་སྲོག་ཅིག་གཅོད་དེ་ན་ཡང་འོ་ང་ཏང་མདང་ན་ཞུ་མཁན་ཙོགས་ལ་ཨེ་ནི་ག་སྲོག་བཅད་པའི་ཚེ་ན་ཡང་ཀུན་སློང་ངན་པ་ཧ་ཅང་ཀུན་སློང་ཤུགས་ཆེན་པོ་ཨེ་ནི་རང་ང་དཔེར་ན་མ་མཐུན་པ་མ་འཆམས་པ་ཉོན་མོངས་པ་འདོད་ཆགས་ཞེ་སྡང་དྲག་པོས་ཀུན་ནས་བསླངས་ཏེ་སྲོག་གཅོད་པ་དང་། ཨེ་ནི་སྲོག་གཅོད་པའི་ཚེ་ན་ཡང་སྦྱོར་བ་ཁེ་ཏེ་ན་གཞན་ལ་པད་མ་ན་སྡུག་བསྔལ་ཙམ་ཞིག་མྱོང་ཐུབ་ན་དེ་ཙམ་ཞིག་སྡུག་བསྔལ་མང་ང་མྱོང་བཅུག་གིན་ཅིག་ཨེ་ནི་ང་ཏང་སྲོག་གཅོད་མཁན་ཀུན་འོ་ད་མི་དགེ་བ་ཧ་ཅང་ཤུགས་ཆེན་མོ་གྱུར་ཡོད་པ་སང་ན་ཨེ་ནི་འོ་དེ་རྣམ་སྨིན་གྱི་འབྲས་བུ་ཁེ་ཏེ་ན་ང་ཏང་ཨེ་ནི་དམྱལ་བའི་ནང་སྐྱེ་བཅུག་ཡོད་ཀྱག། ཨེ་ནི་ད་རྣམ་སྨིན་གྱི་མི་དགེ་བ་སྟོབས་ཆེན་མོ་བསགས་པ་ལ་བརྟེན་ནས་རྣམ་སྨིན་གྱི་འབྲས་བུ་ཅི་སྨིན་ཡོད་ཀྱག། དམྱལ་བའི་ནང་སྐྱེ་ཅེས། ཨེ་ནི་མི་དགེ་བ་བཅུ་དེ་ནི་འབྲིང་འབྲིང་ཅིག་ཧ་ལེ་གོ་མདོར་བསྡུ་ན་དེ་ཙམ་ཞིག་ག་ཁེ་ཏེ་ན་མདོར་བསྡུ་ན་འབྲིང་བ་བསགས་པ་ལ་བརྟེན་ནས་ཨེ་ནི་རྣམ་སྨིན་གྱི་འབྲས་བུ་ཅི་ཡོང་ཀྱག་ཟེར་ན་ཨེ་ནི་ཡི་དྭགས་ཀྱི་ནང་སྐྱེ་ཅེས། ཨེ་ནི་མི་དགེ་བ་བཅུ་དེ་ནི་ཆུང་ངུ་ཨ་ཟུག་བསགས་པ་ལ་བརྟེན་ནས་ཨེ་ནི་རྣམ་སྨིན་གྱི་འབྲས་བུ་ཅི་ཡོང་ཀྱག་ཟེར་ན་ཨེ་ནི་ག་ཁེ་ཏེ་ན་དུད་འགྲོའི་ནང་སྐྱེ་ཅེས། ཅི་ཡ་ཟེར་ན་དམྱལ་བ་ཡི་དྭགས་དུད་འགྲོ་གསུམ་མི་ནང་འོ་ཚང་མ་སང་སྡུག་བསྔལ་ཆེ་ཤོས་པོ་དམྱལ་བ། ཨེ་ནི་དེ་ཡ་སང་འབྲིང་ང་རིག་པོ་ཨེ་ནི་ཡི་དྭགས། དེ་བ་སང་ཆུང་ང་རིག་པོ་ཨེ་ནི་དུད་འགྲོའི་གནས་པོ་ཡིན་པ་སང་ན་ཨེ་ནི་ང་ཏང་ག་ཁེ་ཏེ་ན་འོ་ད་རྣམ་སྨིན་གྱི་འབྲས་བུ་ཟེར་པོ་ཅིག་མི་དགེ་བ་བཅུ་འོ་དེ་ནི་ག་བསགས་པ་ལ་བརྟེན་ནས་ཨེ་ནི་ག་ཁེ་ཏེ་ན་འོ་དམྱལ་བའི་ནང་སྐྱེ་བ་ལེན་ཅེས། ཡི་དྭགས་ནང་སྐྱེ་བ་ལེན་ཅེས། འོ་དེ་ནི་དུད་འགྲོའི་ནང་སྐྱེ་བ་ལེན་ཅེས། ད་གལ་ཏེ་དེ་བསགས་པ་ལ་བརྟེན་ན་དམྱལ་བའི་ནང་སྐྱེ་བ་བརྒྱ་ཕྲག་མང་པོ་ལེན། ཡི་དྭགས་ནང་སྐྱེ་བ་བརྒྱ་ཕྲག་མང་པོ་ལེན། དུད་འགྲོའི་ནང་སྐྱེ་བ་བརྒྱ་ཕྲག་མང་པོ་ལེན་ཏེ། ད་ནམ་ཞིག་ན་དེ་ལས་པོ་ཉུང་ངུ་ཉུང་ངུ་ཉུང་ངུ་ཆེ་ཅིག་ན་ཨེ་ནི་ཐ་ན་བཟུང་སྟེ་མི་ལ་སྐྱེ་ན་ཡང་འོ་ད་དེ་ན་དེ་ནི་ང་ཏང་རྒྱུ་མཐུན་གྱི་འབྲས་བུ་མྱོང་དགོས་ཟེར་ཀྱག་ཧ་ལེ། འོ་སོང་པ་སང་ན་ད་མི་ལ་སྐྱེ་ན་ཀྱང་རྒྱུ་མཐུན་གྱི་འབྲས་བུ་ག་ཟུག་རེ་མྱོང་དགོས་ཟེར་ཀྱག་ཟེར་མཁན་པོ་ཅིག་དཔེར་ན་ང་ཏང་སྲོག་གཅོད་པ་ཡིན་འགྲོ། མ་བྱིན་ལེན་པ་ཡིན་འགྲོ། འོ་ད་དེ་ན་ཙོགས་ལ་ཅི་ཞིག་ཡིན་ན་ཧ་ལེ་ག་ཁེ་ཏེ་ན་ད་ལོག་གཡེམ་ཟེར་ར་ཙོགས་རྫུན་ཕྲ་མ་ཚིག་རྩུབ་ངག་འཁྱལ་ཅི་ཞིག་ཡིན་ན་ཡང་འོ་དེ་ནི་ག་ཁེ་ཏེ་ན་རྒྱུ་མཐུན་གྱི་འབྲས་བུ་མྱོང་དགོས་ཟེར་ཀྱག་ད། འོ་ད་མྱོང་བ་རྒྱུ་མཐུན་གྱི་འབྲས་བུ་ལ་མྱོང་བ་རྒྱུ་མཐུན་དང་བྱེད་པ་རྒྱུ་མཐུན་ཟེར་ཏེ་གཉིས་ཡོད་དེ་ནོག་ཧ་ལེ། འོ་ད་མྱོང་བ་རྒྱུ་མཐུན་གྱི་འབྲས་བུ་ག་ཟུག་ཞིག་མྱོང་དགོས་ཟེར་ཀྱག་ཟེར་ན་དག་ས་ཡིན་ན་ངས་ཨེ་ནི་ག་ན་ཚིག་ཞིག་ཁ་ཅིག་བཀལ་ཏེ་ཡོད། དེ་ནི་ག་མགོན་པོ་ཀླུ་སྒྲུབ་ཀྱིས་དབུ་མ་རིན་ཆེན་ཕྲེང་བའི་ནང་ཅི་གསུངས་སེ་འདུག་ཟེར་ན། གསོད་པ་ཡིས་ནི་ཚེ་ཐུང་འགྱུར། རྐུ་བ་ཡིས་ནི་ལོངས་སྤྱོད་ཕོངས། ཧ་ལེ་སྤྱི་བོ་བཅད་པས་དགྲ་དང་བཅས། རྫུན་དུ་སྨྲ་བས་སྐུར་མང་སྟེ། ཕྲ་མ་ཡིས་ནི་བཤེས་དང་འབྱེ། རྩུབ་པོ་ཡིས་ནི་མི་སྙན་ཐོས། མ་འབྲེལ་བ་ཡི་ཚིག་མི་བཙུན། བརྣབ་སེམས་ཡིད་ལ་རེ་བ་འཇོམས། གནོད་སེམས་འཇིགས་པར་སྦྱིན་པར་བྱེད། ལོག་པར་ལྟ་བས་ལྟ་ངན་ཉིད། གསུངས་སེ་འདུག་ཧ་ལེ། འོ་ད་དབུ་མ་རིན་ཆེན་ཕྲེང་བ་ཨེ་ནི་ཚིག་པོ་ཁེ་ཏེ་ན་ད་ཅི་གསུངས་ཏེ་ནོག་ཟེར་ན་མི་དགེ་བ་བཅུའི་དེ་ནི་ག་ཁེ་ཏེ་ན་མྱོང་བ་རྒྱུ་མཐུན་གྱི་འབྲས་བུ་འོ་ད་མྱོང་སྟངས་པོ་གསུངས་ཏེ་ནོག་ཧ་ལེ། ཡིན་ན་ཟུག་གི་མི་དགེ་བ་བཅུ་ཨེ་ནི་ཆེན་པོ་སྤྱད་པ་ལ་བརྟེན་ནས་དམྱལ་བ་སྐྱེ་ཅེས། འབྲིང་སྤྱད་པ་ལ་བརྟེན་ནས་ཡི་དྭགས་སུ་སྐྱེ་ཅེས། ཆུང་ངུ་སྤྱད་པ་ལ་བརྟེན་ནས་དུད་འགྲོ་སྐྱེ་ཅེས་པོ་ཅང་ཟེར་མི་དགོས་ཤེས། ད་དེ་ན་ཐར་ཏེ་དེ་རྣམ་སྨིན་པོ་ལས་པོ་ཙ་པིག་ཧྲ་བ་རིག་ཉུང་བ་རིག་སོང་སྟེ་ཐར་ཏེ་མི་ལ་སྐྱེ་ན་ཀྱང་ཨེ་ནི་ག་ཁེ་ཏེ་ན་ད་སྲོག་གཅོད་པའི་འོ་ད་མྱོང་བ་རྒྱུ་མཐུན་གྱི་འབྲས་བུ་ལ་ཨེ་ནི་ང་ཏང་ཅི་གྱུར་ཡོད་ཀྱག་ཟེར་ན་འོ་ད་ཚེ་ཐུང་ཚེ་གྱུར་ཡོད་ཀྱག། འོ་ང་ཏང་ཤི་མ་རན་གོང་ང་ཤི་ཅེས་པོ་འོ་དེ་ནི་སྐྱེ་བ་སྔན་མ་ན་འོ་སྲོག་གཅོད་པའི་འོ་ད་ང་ཏང་མྱོང་བ་རྒྱུ་མཐུན་གྱི་འབྲས་བུ་ཡིན་ཀྱག། འོ་དེ་ན་ཙོགས་ལ་མ་བྱིན་ལེན་པའམ་རྐུན་མ་རྐུ་བ་ལ་བརྟེན་ནས་སྐྱེ་བ་སྔན་མ་ན་རྐུན་མ་མང་པོ་རྐུས་ཏེ་ཨེ་ནི་དེ་རྣམ་སྨིན་གྱི་འབྲས་བུ་ཁེ་ཏེ་ན་ཆེན་པོ་དམྱལ་བ། འབྲིང་ཡི་དྭགས། ཨེ་ནི་ཆུང་ངུ་དུད་འགྲོ། ཨེ་ནི་དེ་ན་ཡང་ད་དེ་ཚང་མ་མྱོང་སྟེ་ཐར་ཏེ་སྟིང་ན་ཡང་ཨེ་ནི་ག་ཁེ་ཏེ་ན་རྐུན་མ་རྐུ་ཅེས་མ་བྱིན་ལེན་གྱིས་ཨེ་ནི་ག་ལོངས་སྤྱོད་ཀྱིས་ཕོངས་པ། འོ་ད་ང་ཏང་ཟ་རྒྱུ་མེད་ཙ་འཐུང་རྒྱུ་མེད་ཙ་ཡུལ་ལ་སྐྱེ་ཅེས། འོ་དེ་ན་ཙོགས་ལ་ང་ཏང་ཙམ་ཞིག་རང་ང་ལོངས་སྤྱོད་ཅི་དང་མདོར་བསྡུ་ན་ང་ཏང་འོ་ད་ལོངས་སྤྱོད་རྒྱུ་ནོར་ལོངས་སྤྱོད་མི་འབྱོར་མཁན་གྱུར་ཡོད་ཀྱག། འོ་དོ་ཅི་རྣམ་སྨིན་རྒྱུ་མཐུན་གྱི་འབྲས་བུ་ཡིན་ཀྱག་ཟེར་ན། མྱོང་བ་རྒྱུ་མཐུན་གྱི་འབྲས་བུ་ཡིན་ཀྱག་ཟེར་ན། ཨེ་ནི་ག་ཁེ་ཏེ་ན་སྐྱེ་བ་སྔན་མ་འོ་རྐུན་མ་མང་པོ་རྐུས་པའི་ མྱོང་བ་རྒྱུ་མཐུན་གྱི་འབྲས་བུ་ལ་འོ་མི་རུ་སྐྱེས་ན་ཡང་འོ་ལོངས་སྤྱོད་མེད་མཁན་ཟ་རྒྱུ་འཐུང་རྒྱུ་མེད་མཁན་འོ་ལོངས་སྤྱོད་ཕོངས་པ། རང་ང་ལོངས་སྤྱོད་ཡོད་ན་ཡང་གཞན་ནི་རྐུས་ཏེ་ཁྱེར་ཅེས་འོ་ད་མི་འདྲ་མི་འདྲ་ཡོང་བ་ཀྱག་ད། འོ་ད་དེ་སྣ་ཚོགས་ལ་ཨེ་ནི་ག་ཁེ་ཏེ་ན་ཨེ་ནི་ལོག་གཡེམ་གྱིས་ཧ་ལེ་ལོག་གཡེམ་སྤྱོད་པ་ལ་བརྟེན་ནས་ཨེ་ནི་ད་ཅི་ནང་ཙོགས་ཟེར་ནོག། ཨེ་ནི་ཆེན་པོར་སྤྱད་པ་ལ་བརྟེན་ནས་དམྱལ་བ། འབྲིང་སྤྱད་པ་ལ་བརྟེན་ནས་ཡི་དྭགས། ཆུང་ངུར་སྤྱད་པ་ལ་བརྟེན་ནས་དུད་འགྲོ། གལ་ཏེ་མི་རུ་སྐྱེས་ན་ཡང་འོ་དེ་ནི་ཧ་ལེ་སྤྱི་བོས་བཅད་པའི་དགྲ་དང་བཅས་ཟེར་ཏེ་འདུག་ཧ་ལེ། སྤྱི་བོས་བཅད་པ་ཟེར་ན་ཧ་ལེ་ག་ཁེ་ཏེ་ན་ཅི་བྱས་ཟེར་ན་ང་ཏང་ཅི་ཞུ་ནོག་ཟེར་ན་ལོག་གཡེམ་སྤྱོད་པའམ་གཞན་གྱི་ཆུང་མ་ལ་འོ་རང་གི་ལོངས་སྤྱོད་པ་ལ་སྤྱི་བོས་བཅད་པ་ཞུ་ནོག་ཧ་ལེ། འོ་གཞན་གྱི་ཆུང་མར་འོ་རང་གི་སྤྱད་ན་འོ་དོ་ང་ཏང་ཅི་ཞུ་ནོག་སྤྱི་བོར་བཅད་པ་ཟེར་ནོག། འོ་ད་སྤྱི་བོར་བཅད་ན་ཅི་བྱེད་ཀྱག་ཟེར་ན་དགྲ་མང་པོ་ང་ཏང་མ་མཐུན་མཁན་ནི་དགྲ་མང་པོ་ཡོང་ཅེས་པོ། ཧ་ལེ་ལོག་གཡེམ་སྤྱོད་མཁན་པོའི་བཞག་སྟེ་འོ་ང་ཏང་ཚེ་འདི་ལ་མི་རུ་སྐྱེས་ན་ཡང་འོ་རང་ང་མ་མཐུན་མཁན་མང་པོ་རང་ང་མ་འཆམས་མཁན་མང་པོ་ཡུལ་ཅིག་ཡིན་འགྲོ་ག་ཟུག་ཞིག་ཡིན་འགྲོ་རང་འོ་མི་ཚང་མས་རང་ང་ཨིན་བ་མ་མཐུན་པ་མ་འཆམས་པ་ཡོང་ཅེས་པོ་ཁེ་ཏེ་ན་སྐྱེ་བ་སྔན་མ་ན་འོ་ད་ལོག་གཡེམ་མང་པོ་སྤྱད་པས་འོ་ང་ཏང་འོ་དེ་ནི་ད་མྱོང་བ་རྒྱུ་མཐུན་གྱི་འབྲས་བུ་ཡིན་ཀྱག། རྫུན་དུ་སྨྲ་བས་རྐུ་མང་སྟེ། རྐུ་མང་སྟེ། འོ་ད་ང་ཏང་རྫུན་མང་པོ་བཏང་པ་ལ་བརྟེན་ན་ཡིན་ན་ཟུག་གི་རྫུན་ཆུང་ངུ་ཆེན་པོས་དམྱལ་བ། ཆུང་ངུས་འབྲིང་ཨེ་ནི་འབྲིང་གིས་ཡི་དྭགས། ཆུང་ངུས་དུད་འགྲོ་སྐྱེ་ནོག། ཨེ་ནི་གལ་ཏེ་མི་རུ་སྐྱེས་ན་ཡང་རྫུན་དུ་སྨྲ་བས་རྐུ་མང་སྟེ། འོ་ད་ང་ཏང་དག་ས་ང་ཏང་མི་ཁ་བཏང་མཁན་མང་མིས་ཁ་བཏང་མཁན་མང་པོ་ཡོང་ཅེས། ང་ཏང་སྐུར་བ་འདེབས་མཁན་མང་པོ་ཡོང་ཅེས་པོ་ཅི་ཡིན་ཀྱག་ཟེར་ན་སྐྱེ་བ་སྔན་མ་ན་ང་ཏང་རྫུན་མང་པོ་བཏང་པའི་རྟགས་ཡིན་ཀྱག་ད། འོ་སྐྱེ་བ་སྔན་མ་ན་ང་ཏང་རྫུན་མང་པོ་བཏང་སྟེ་པ་སང་ན་འོ་ང་ཏང་མིས་དག་ས་ང་ཏང་ཚང་མ་ལ་འོ་ད་དམའ་འབེབས་བཏང་ཅེས་ཁ་བཏང་ཅེས་སྐུར་བ་འདེབས་མཁན་མང་པོ་ཡོང་ཅེས་འོ་དེ་ཚང་མ་ཅི་ཡིན་ཀྱག་ཟེར་ན་སྐྱེ་བ་སྔན་མ་ན་རྫུན་མང་པོ་བཏང་པའི་འོ་ད་མྱོང་བ་རྒྱུ་མཐུན་གྱི་འབྲས་བུ་ཡིན་ཀྱག། ཕྲ་མ་ཡིས་ནི་བཤེས་དང་བཅད། འོ་ད་སྐྱེ་བ་སྔན་མ་ན་ང་ཏང་ཕྲ་མ་མང་པོ་བཏང་པ་ལ་བརྟེན་ནས་ཨེ་ནི་ང་ཏང་ད་ཚེ་འདི་ཀ་མྱོང་བ་རྒྱུ་མཐུན་གྱི་འབྲས་བུ་ཅི་བསགས་ཀྱག་ཟེར་ན་ཧ་ལེ། འོ་དེ་ནི་ང་རང་གི་མཛའ་བོ་དང་རང་གི་གྲོགས་པོ་དང་རང་གི་གཉེན་དང་མཉམ་པོ་འོ་དེ་ནི་ག་ཆད་ཅེས་མང་པོ་ཡོང་བ་ཀྱག་ད། འོ་རང་ང་དེ་ནི་རང་དང་ཨེ་ནི་རང་གི་གཉེན་དྲུང་པོ་ཚང་མ་མི་གཞན་ནི་སྡེ་བར་བའི་ནང་ཕྲ་མ་ཅི་གཏོང་བཀོལ་ཏེ་འོ་ཆད་བཅུག་ག་མ་མཐུན་པ་བཅོ་མཁན་འོ་ཟུག་མང་པོ་ཡོངས་ཏེ་དོན་དག་ག་ང་ཏང་རང་གི་གཉེན་དྲུང་པོ་མཛའ་བོ་ངོ་ཤེས་ནང་མཉམ་པོ་འོ་མ་མཐུན་པ་ཆ་ཅེས་པོ་ཅི་ཡིན་ཀྱག་ཟེར་ན་སྐྱེ་བ་སྔན་མ་ན་ང་ཏང་ཕྲ་མ་མང་པོ་བཏང་སྟེ་འོ་ད་མྱོང་བ་རྒྱུ་མཐུན་གྱི་འབྲས་བུ་ཡིན་ཀྱག། འོ་ད་དེ་ན་ཙོགས་ལ་ཨེ་ནི་རྩུབ་པོ་ཡིས་ནི་མི་སྙན་ཐོས། འོ་ད་དེ་ནི་ཚིག་རྩུབ་ཧ་ལེ་ཚིག་རྩུབ་སྨྲ་བ་ལ་བརྟེན་ནས་ཨེ་ནི་ད་ཅི་སྔན་ནང་ཙོགས་ལ་ཨེ་ནི་ཆེན་པོས་དམྱལ་བ། ཆུང་ངུ་འབྲིང་གིས་ཡི་དྭགས། ཆུང་ངུས་དུད་འགྲོ་སྐྱེས་ཏེ་ད་གལ་ཏེ་མི་དེ་ཚང་མ་ན་ཐར་ཏེ་ནམ་ཞིག་ན་མི་རུ་སྐྱེས་ན་ཡང་འོ་ད་ཡང་ཅི་ཡོང་ཀྱག་ཟེར་ན་ཨེ་ནི་རང་ང་སྤེ་ར་མ་ན་མི་སྙན་པ་གཏམ་ངན་པ་དང་སྤེ་ར་མི་སྙན་པ་མང་པོ་ཞིག་མཉམ་ཅོག་གི་ཐོས་ཏེ་ཨེ་ནི་སེམས་ནང་ལ་སྐྱིད་པོ་མི་ཡོང་ཅེས། འོ་ད་མདོར་བསྡུ་ན་གཏམ་ངན་པ་དང་སྤེ་ར་ངན་པ་མང་པོ་ཞིག་ཐོས་ཤེས་པོ་ཅི་ཡིན་ཀྱག་ཟེར་ན་སྐྱེ་བ་སྔན་མ་ན་ང་ཏང་འོ་དེ་ནི་ག་ཁེ་ཏེ་ན་ཚིག་རྩུབ་མང་པོ་འོ་སྨྲས་པའི་འོ་རྟགས་པོ་ཡིན་ཀྱག་ད། མ་འབྲེལ་བ་ཡི་ཚིག་མི་བཙུན། འོ་ད་དེ་ནི་མ་འབྲེལ་བ་ཡི་ཚིག་ཟེར་ན་ང་ཏང་ངག་འཁྱལ་ལ་ཞུ་ནོག་ཧ་ལེ། དོན་དག་མེད་མཁན་ནི་སྤེ་ར་རྐྱང་བཏང་འགྲོ་མཁན་པོ་ཅིག། ཨེ་ནི་དེ་རྣམ་སྨིན་གྱི་འབྲས་བུ་ཁེ་ཏེ་ན་ང་ཏང་ཡང་ད་ཅི་ཙོགས་ལ་ཧ་ལེ་རྣམ་སྨིན་གྱི་འབྲས་བུ་ལ་ཅི་ཡོང་ངད་ཀྱག། འོ་དེ་ནི་དམྱལ་བ་ཡི་དྭགས་དུད་འགྲོའི་ནང་སྐྱེད་ཀྱག། ཨེ་ནི་དེ་མྱོང་བ་རྒྱུ་མཐུན་གྱི་འབྲས་བུ་ལ་ཅི་ཡོང་ངད་ཀྱག་ཟེར་ན་འོ་ང་ཏང་ཚིག་ལ་འོ་དེ་ནི་མི་སུས་སང་ཆ་བཞག་མི་ཆོག་མཁན་ཅིག། འོ་ང་ཏང་སྤེ་ར་ལ་མི་གཞན་གྱིས་འོ་ད་ཆ་བཞག་མ་ཆོག་མཁན་ཅིག་ཡོང་བ་པ་སང་ན་འོ་མ་འབྲེལ་བ་ཡི་ཚིག་མི་བཙུན། ད་བརྣབ་སེམས་ཡིད་ལ་རེ་བ་འཇོམས། འོ་ད་བརྣབ་སེམས་ཨེ་ནི་ཁོ་མང་པོ་ཁོ་བསགས་པ་ལ་བརྟེན་ནས་བརྣབ་སེམས་བཅོས་པ་ལ་བརྟེན་ནས་ཨེ་ན་ཟུག་གི་དམྱལ་བ་ཡི་དྭགས་དུད་འགྲོའི་ནང་སྐྱེ་བར་མ་ཟད་གལ་ཏེ་མི་རུ་སྐྱེས་ན་ཡང་རང་གི་རེ་བ་འཇོམས་ཅེས་ཟེར་ན་རང་གི་རེ་བ་ང་ཏང་རེ་བ་དང་རང་འདོད་པ་ལས་དོན་ཅི་ཞིག་ཡིན་ན་མ་འགྲུབ་ཅེས་དེ་འགྲུབ་ཅེས་ལ་མི་གཞན་གྱི་བར་ཆད་ཅི་གཏོང་མང་པོ་བཅོས་ཏེ་རང་གི་རེ་བ་ཁེ་ཏེ་ན་འགྲུབ་ཅེས་མེད་མཁན་བཅོ་ཅེས། འོ་མདོར་བསྡུ་ན་རང་བསམ་དོན་ཅིག་ང་གཅིག་བདེ་མོ་ཞིག་ལ་ཞིག་བཅོ་ཡིན་པ་ལ་ཞིག་ཐོབ་ན་བསམ་སྟེ་རེ་བ་ཙམ་ཞིག་ཁུར་ཏེ་བཅོ་ན་ཡང་འོ་དེ་རེ་བ་མ་ན་མ་འགྲུབ་མཁན་མ་འགྲུབ་པ་འོ་དེ་འགྲུབ་ཅེས་ལ་མི་གཞན་གྱི་བར་ཆད་མང་པོ་ཡོང་ཅེས་པོ་ཅི་ཡིན་ཀྱག་ཟེར་ན་སྐྱེ་བ་སྔན་མ་ན་ང་ཏང་བརྣབ་སེམས་མང་པོ་བཅོས་པ་སང་ན་འོ་དེ་རྣམ་སྨིན་གྱི་འབྲས་འོ་དེ་མྱོང་བ་རྒྱུ་མཐུན་གྱི་འབྲས་བུ་ཡིན་ཀྱག། རྣམ་སྨིན་གྱི་འབྲས་བུ་ལ་ཅི་ཡོང་ངད་ཀྱག། ཆེ་བ་ལ་ ཨེ་ནི་ཆེན་པོར་སྤྱད་པ་ལ་དམྱལ་བ། འབྲིང་སྤྱད་པ་ལ་ཡི་དྭགས། ཆུང་ངུར་སྤྱད་པ་ལ་དུད་འགྲོ་སྐྱེས་ཏེ་ཡོང་བ་ཀྱག། གནོད་སེམས་འཇིགས་པ་སྦྱིན་པར་བྱེད། འོ་ད་གཞན་ལ་གནོད་སེམས་མང་པོ་བཅོས་པ་ལ་བརྟེན་ནས་ཨེ་ནི་ང་ཏང་ཨིན་བ་ད་གཞན་གྱིས་ང་ཏང་ཨིན་བ་འཇིགས་སྣང་མང་པོ་སླེབས་ཅེས། འོ་གཞན་གྱིས་ང་ཏང་དེ་ནི་ཐུབ་ཚོད་དབང་ཡོད་ཅི་དང་བཤད་དེ་འོ་ད་ང་ཏང་དེ་ནི་འཇིགས་སྣང་སྐྱེ་ཅེས། འོ་ད་མདོར་བསྡུ་ན་མ་སྐྱིད་པ་བཅོ་ཅེས། གལ་ཏེ་མི་རུ་སྐྱེ་ན་ཧེ་ལེ། རྣམ་སྨིན་གྱི་འབྲས་བུ་ཁེ་ཏེ་ན་དམྱལ་བ་ཡི་དྭགས་དུད་འགྲོའི་ནང་སྐྱེ་ཅེས་པོ་ཅང་ཟེར་དགོས་མེད་ཀྱག་ད། འོ་སོང་པ་སང་ན་གལ་ཏེ་མི་རུ་སྐྱེ་ན་ཡང་འོ་དེ་ནས་གཞན་གྱིས་ང་ཏང་ཨིན་བ་འཇིགས་ན་སོང་པ་སང་ན་ཨ་འོ་ང་ཏང་ཨིན། འོ་ད་དེ་ནས་ག་གནོད་འཚེ་བཅོས་པ་ལ་བརྟེན་ནས་འོ་ད་ང་ཏང་ཨིན་བ་འོ་ད་ཅི་བས་ཏེ་ཡང་རང་སྐྱིད་པོ་མེད་མཁན་གཞན་གྱིས་འཇིགས་སྣང་སྐུལ་ཅེས། འོ་གཞན་དགྲ་མང་པོ་ཡོངས་ཏེ་རང་ཐུབ་ཚོད་དབང་ཡོད་བཤད་ཅེས། འོ་དེ་ཚང་མ་ཡོང་བ་ཀྱག་ད། ལོག་པར་ལྟ་བས་ལྟ་ངན་སྦྱིན། འོ་ད་དེ་ནས་ལོག་ལྟས་ཁེ་ཏེ་ན་ཡང་ད་ཅི་ནང་ཙོགས་ལ་དམྱལ་བ་ཡི་དྭགས་དུད་འགྲོའི་ནང་སྐྱེ་རུ་མ་ཟད་གལ་ཏེ་ནམ་ཞིག་ན་དེ་ནང་ཐར་ཏེ་མི་རུ་སྐྱེ་ན་ཡང་ཨེ་ནས་ལྟ་བ་ངན་པ་སྐྱེ་ཅེས། ད་རུང་འོ་ད་ང་ཏང་དག་ས་མི་མང་པོ་ཞིག་ཡོང་འདུག་བ་ལེ། འོ་དེ་ནས་ཆོས་ལ་སྐུར་བ་འདེབས་མཁན་ཆོས་ཐོས་ན་ཡང་དེ་ནས་ག་ཆོས་ལ་དད་པ་དང་ཡིད་ཆེས་མ་སྐྱེ་ཅེས་ལྟ་བ་ངན་པ་སྐྱེ་ཅེས་ཟེར། སྐྱེ་བ་ངན་པ་ན་འོ་ལོག་ལྟ་ཡོད་པའི་རྟགས་པོ་ལོག་ལྟ་མང་པོ་བཅོས་པའི་རྟགས་པོ་ང་ཏང་རང་རང་རང་སྟན་ཏེ་ཀྱག། འོ་ད་དེ་ན་ཚོ་ལ་དག་ས་ང་ཏང་ཅི་བཅོས་ཏེ་ཅི་ཞུས་ཏེ་ནོག་ཟེར་ན། འོ་ད་ཅི་རྣམ་སྨིན་གྱི་འབྲས་བུ་ཧ་ལེ་མདོར་བསྡུ་ན་མི་དགེ་བ་སྲོག་གཅོད་པ་ན་དང་སྐད་ཅིག་དེ་ནི་ལོག་ལྟ་ཚུགས་པ་ལ་ཆེན་པོར་སྤྱད་པ་ལ་བརྟེན་ནས་རྣམ་སྨིན་གྱི་འབྲས་བུ་དམྱལ་བ། ཆུང་འབྲིང་སྤྱད་པ་ལ་བརྟེན་ན་རྣམ་སྨིན་གྱི་འབྲས་བུ་ཡི་དྭགས། ཆུང་ངུར་སྤྱད་པ་ལ་བརྟེན་ནས་རྣམ་སྨིན་གྱི་འབྲས་བུ་དུད་འགྲོའི་ནང་སྐྱེ་ཟེར། གལ་ཏེ་དེ་ནང་སྐྱེ་ཅེས་པོ་སྐྱེས་ཏེ་སྐྱེས་ཏེ་ལས་པོ་ཙ་པིག་ཉུང་བ་རིག་སོང་སྟེ་འོ་དེ་ནས་ཐར་ན་ཡང་ཨེ་ནས་ག་དེ་མྱོང་རྒྱུ་མཐུན་གྱི་འབྲས་བུ་མྱོང་དགོས་ས་ནོག་ཟེར་ནོག་ད་རུང་། འོ་ད་རྒྱུ་མཐུན་གྱི་འབྲས་བུ་ཅི་ཡོད་ཟེར་ན་མྱོང་བ་རྒྱུ་མཐུན་གྱི་འབྲས་བུ་ལ་འོ་ནི་སྲོག་གཅོད་པས་ཚེ་ཐུང་བ་དང་མ་བྱིན་པ་ལེན་པས་ལོངས་སྤྱོད་ཕོངས་པ་དང་འོ་དེ་ནས་ལོག་གཡེམ་སྤྱད་པས་འོ་དགྲ་དང་བཅས་པ་དང་འོ་ད་དག་ས་རིན་ཆེན་ཕྲེང་བའི་ནང་གསུངས་མཁན་ནང་བཞིན་ཅིག་འོ་ཟུག་གི་རྣམ་སྨིན་གྱི་མྱོང་བ་རྒྱུ་མཐུན་གྱི་འབྲས་བུ་མང་པོ་ཞིག་སྨིན་ཏེ་ཡོད། ད་འོ་ན་དེ་ན་བྱེད་པ་རྒྱུ་མཐུན་གྱི་འབྲས་བུ་ཅི་ཡོང་ང་ནོག་ཟེར་ན་ང་ཏང་ཡོང་འདུག་ཨ་ལེ། མི་རིགས་ཅིག་ཆུང་ངུན་ཙ་ན་ཁོ་སྐྱེ་བ་སྔན་མ་སྲོག་མང་པོ་བཅད་དེ་ཁོ་རྟགས་མཚན་པོ་བྱས་ཏེ་སྲོག་གཅོད་ཅེས་ལ་ཐད་ཅེས་ད་རུང་ངང་འོ་ད་ང་ཏང་ཚང་མ་སང་ཐུ་ཤོས་པོ་འོ་དེ་ཡིན་ཀྱག་ད། དག་ས་སྲོག་གཅོད་པ་ལ་བརྟེན་ནས་དེ་མྱོང་བ་བྱེད་པ་རྒྱུ་མཐུན་གྱི་འབྲས་བུ་སྐྱེ་བ་སྟིང་མ་ན་ཡང་ད་རུང་ངང་སྲོག་གཅོད་ཅེས་ལ་ཐད་མཁན། འོ་དགའ་བཞིན་སྤྲོ་བཞིན་དུ་གཞན་གྱི་སྲོག་གཅོད་ཅེས་འོ་ཟུག་ཡོང་ཀྱག། དཔེར་ན་ང་ཏང་མི་རིགས་ཅིག་ག་ཆུང་ངུན་ཙ་ན་སུ་སང་མ་ལབ་པར་རྐུན་མ་རྐུ་ཅེས་ལོབས་ཏེ་ཡོང་འདུག་བ་ལེ། ཐ་ན་བཟུང་སྟེ་མ་ན་ཅ་ལག་ཆ་ངན་ཆུང་ངུན་རེ་ཡིན་ནང་པ་རྐུ་ཅེས་ལ་མ་ན་དཔེར་ན་ང་ཏང་ཡང་གྲོང་པ་རེ་སླེབས་ན་རང་ངོ་ཤེས་ཟེར་ན་དེ་ན་མ་ན་ཧ་ཤེས་མ་བཅུག་ག་རྐུན་མ་ཆེན་མོ་མ་རྐུ་ན་འོ་ད་ཆུང་ཙེ་ཙ་ན་ཡོང་ཅེས་ཨེ་ནི་ག་དུས་དང་རྣམ་པ་ཀུན་ཏུ་འོ་དེ་སྤང་ང་ལ་མི་ཉན་ཅེས། ཧ་ལེ་ཅི་བས་ཀྱང་དེ་འོ་ན་ཡང་ཟ་རྒྱུ་འཐུང་རྒྱུ་ཡིན་ན་ཅ་ལག་ཅིག་ཅི་ཡིན་ན་ཡང་ཨ་ན་ཐོབ་རི་ཐོབ་ཐང་བོ་ཨ་སང་ད་རུང་ཐེབས་པ་ནན་ཏེ་ཡང་དེ་ན་རྐུན་མ་རྐུ་ཅེས་ལ་འཇུག་ཅེས་པོ་ཅི་ཡིན་ཀྱག་ཟེར་ན་སྐྱེ་བ་སྔན་མ་ན་འོ་ད་མ་བྱིན་པའམ་རྐུན་མ་རྐུས་པའི་འོ་བྱེད་པ་རྒྱུ་མཐུན་པོ་བྱེད་པ་རྒྱུ་མཐུན་ཟེར་ན། སྐྱེ་བ་སྔན་མ་ན་འོ་དོ་བཅོས་པ་ལ་བརྟེན་ནས་རྣམ་སྨིན་གྱི་འབྲས་བུ་མྱོང་དགོས། མྱོང་བ་རྒྱུ་མཐུན་གྱི་འབྲས་བུ་མྱོང་བ་རྒྱུ་མཐུན་མྱོང་དགོས། འོ་ད་བྱེད་པ་རྒྱུ་མཐུན་འོ་ཡང་ལས་དེ་ན་ནང་བཞིན་ཅིག་ཡང་ལས་བསགས་ཅེས་ལ་བརྩོན་ནས་ཀྱག་ད། འོ་སོང་པ་སང་ན་འོ་དོ་ནོག་ད། དེ་ན་ཙོགས་ལ་རྫུན་མ་ང་ཏང་ཡོང་འདུག་བ་ལེ། མི་རིགས་ཤིག་ཁོ་རང་མ་ན་སུ་སང་ལྷ་མོ་གོ་ཟེར་མ་དུས་རྒྱུན་ན་རྫུན་ཅིག་བཏང་ཅེས་ལ་ཐད་པོ། འོ་དེ་ནི་མ་ན་དགའ་བཞིན་རྫུན་བཏང་སྟེ་ཨེ་ནི་ད་ཨང་བ་དེ་ན་ཙོགས་ལ་མི་རིགས་ཤིག་ཕྲ་མ་བཀོལ་ཅེས་ལ་ཐད་པོ། ཕྲ་མ་མ་བཀོལ་ན་སེམས་མི་ནང་སྐྱིད་པོ་མ་ཡོང་མཁན་ཅིག་ག་རུ་ཆ་ན་གཅིག་ན་གཅིག་ཧྲུག་གིན་འདུག་སྟེ་གཅིག་ན་གཅིག་གི་བར་ལ་སྤེ་ར་ཁྱེར་རིན་འདུག་ཅེས་ལ་ཐད་པོ་ཡོང་ཅེས་ཀུན་ཅི་ཡིན་ཀྱག་ཟེར་ན་འོ་དེ་བྱེད་པ་རྒྱུ་མཐུན་གྱི་འབྲས་བུ་ཡིན་ཀྱག་ད། སྐྱེ་བ་སྔན་མ་ན་འོ་ཕྲ་མ་མང་པོ་བཀོལ་བའི་རྟགས་པོ། སྐྱེ་བ་སྔན་མ་ན་འོ་ད་ཕྲ་མ་མང་པོ་བཀོལ་མཁན་ནི་མི་ཡིན་པའི་རྟགས་པོ་ང་ཏང་རང་ནང་རང་ང་བརྟག་དཔྱད་བཅོས་ན་ཤེས་ས་ནོག་ད། འོ་ད་ང་ཏང་གཟིགས་སང་རང་ཨིན། འོ་ག་ལ་ཞིག་ང་ཏང་མེད་ན་མི་དགེ་བའི་ཕྱོགས་ཤིག་ཡིན་ན་ང་ཏང་བཅོ་བ་ལ་ཐད་པོ་དེ་བཅོ་ན་ང་ཏང་ལྷ་མོ་མཉམ་པོ་ཡོང་མཁན་དེ་བཅོ་ཅེས་ལ་ང་ཏང་འཇོན་མཁན། འོ་དེ་ཚང་མ་ཅི་ནོག་ཟེར་ན་རྐུན་མ་རྐུ་ཅེས་ལ་འཇོན་པོ་ཡོད་མཁན་ནི་མི་ཀུན་ཅི་ནོག། སྐྱེ་བ་སྔན་མ་ན་རྐུན་མ་མང་པོ་རྐུས་པའི་རྟགས་ཅན་གྱི་འོ་བྱེད་པ་རྒྱུ་མཐུན་གྱི་འབྲས་བུ་སྐྱེ་བ་སྟིང་མ་ན་འོ་དག་ས་འདི་ཀ་ཚེ་འདི་ཀ་དབུལ་པོར་འགྱུར་བ་མ་ཟད་སྐྱེ་བ་སྔན་སྟིང་མ་ན་ད་རུང་ཡང་དབུལ་པོར་འགྱུར་ཅེས་སི་ལས་པོ་རྒྱུ་འོ་ཁེ་ཏེ་ན་དག་ས་ཡང་ཐེབས་པ་བསགས་འདི་བྱེད་ཀྱག། འོ་ད་ང་ཏང་མང་པོ་ཞིག་ཡོད་དེ་ཀུན་ཁེ་བཟང་ཡིན་བསམ་མ་ནོག་པ། ཁེ་བཟང་རྩ་བ་ཉིད་ན་མེད་ཀྱག། གཞན་གྱི་སྲོག་བཅད་གཞན་ལ་ཐུབ་ཚོད་བྱས་གཞན་ལ་དབང་ཡོད་བཤད་མཁན་ན་ང་ཁེ་ཐོབ་བསམ་མ་ནོག། འོ་ད་ཁེ་རྩ་བ་ཉིད་ན་མེད་ཀྱག་ཧ་ལེ། ད་དེ་ན་ཙོགས་ལ་བདག་པོའི་འབྲས་བུ་ཧ་ལེ། འོ་ད་བདག་པོའི་འབྲས་བུ་ཁེ་ཏེ་ན་འོ་ད་ང་ཏང་དེ་ནས་མ་མང་པོ་ནོག། དཔེར་ན་ང་ཏང་སྲོག་གཅོད་པའི་ཨེ་ནི་དག་པའི་འབྲས་བུ་ལ་འོ་ད་ང་ཏང་དེ་ནི་ཡུལ་དམག་འཁྲུག་ཅན་གྱི་གནས་སུ་སྐྱེ་ཅེས། འོ་ཡུལ་ལ་ནད་ཡམས་དམག་འཁྲུག་མུ་གེ་ལ་སོགས་པ་ཚེ་ཐུང་ཚེ་འགྱུར་ཅེས་སི་འོ་དེ་གནས་སུ་ང་ཏང་སྐྱེས། དེ་ན་ཙོགས་ལ་ཡུལ་ལ་དེ་ནི་ག་ཁེ་ཏེ་ན་འོ་སྟོན་ཐོག་ལོ་ཏོག་ཅི་དང་དུས་སུ་མ་སྨིན་ཅེས། ཆར་ཆུ་དུས་སུ་མ་བབ་མཁན། འོ་ཟ་རྒྱུ་འཐུང་རྒྱུ་མེད་ཚེ་དཔེར་ན་ང་ཏང་མ་བྱིན་ལེན་པའི་འོ་དེ་ནས་བདག་འབྲས་པོ་ལ་ང་ཏང་ཟ་རྒྱུ་འཐུང་རྒྱུ་ཅང་མེད་ཚེ་ཡུལ་ལ་སྐྱེ་ཅེས། འོ་ཟ་རྒྱུ་འཐུང་རྒྱུ་མེད་ཚེ་ཁྱིམ་མ་སྐྱེ་ཅེས། འོ་ཟས་འབྱོར་ན་ཡང་འོ་དེ་ཟས་ཚང་མ་སྟོན་ཐོག་དུས་སུ་མ་སྨིན་ཅེས། ལོ་ཏོག་སྐམ་ཅེས། འོ་ད་དེ་ནས་ཆར་ཆུ་དུས་སུ་མི་བབ་ཅེས་སི་འོ་དེ་ཡུལ་ལ་སྐྱེ་ཅེས་ཀུན་ཚང་མ་ཁེ་ཏེ་ན་ཅི་ཡིན་ཀྱག་ཟེར་ན་འོ་མ་བྱིན་ལེན་གྱི་དག་པའི་འབྲས་བུ་ཡིན་ཀྱག་ད། འོ་ད་དཔེར་ན་ང་ཏང་ལོག་གཡེམ་གྱི་དག་པའི་འབྲས་བུ་ལ་འོ་ང་ཏང་དེ་ནས་ག་ཁེ་ཏེ་ན་དཔེར་ན་ང་ཏང་གཟིགས་སང་རྒྱ་གར་ངུན་ལ་དེ་རེལ་ཝེ་སི་ཊེ་ཤན་དང་འོ་ད་དེ་ངོ་ཅི་པ་མ་ན་མ་ན་ཁྱིམ་སའི་ཁྲོ་ཨ་དེ་ན་ཡང་གྲོང་པ་རེ་ཆགས་ཏེ་དེ་ཁྲུས་ཆུ་ནང་དེ་ཆུ་བཙོག་པོ་ནང་དེ་འཁྱིལ་ཆུ་ཚང་མའི་ཁྲོ་ཨ་འོ་དེ་ནས་ཅི་ཞོག་ང་ཏང་སྐྱེས་ཏེ་ད་དེ་ནས་ན་འདུག་སྟེ། འོ་དེ་ན་མི་ཚེ་སྐྱལ་ལེན་ཅིག་འདུག་པ། དྲི་མ་ཡོང་ངེད་ཀྱག་ད་དྲི་མ་ཙམ་ཞིག་ཡོང་ན་ད་དེ་ན་འདུག་ཅེས་ཟེར་ཁོ་སྐྱེ་བ་སྔན་མ་ན་ལག་ས་སྟེ་ཀྱག་ཅི་ཡིན་ཀྱག་སྐྱེ་བ་སྔ་མ་ན་ལོག་གཡེམ་མང་པོ་སྤྱད་པས་འོ་ད་དེ་ནས་ན་ག་ཁེ་ཏེ་ན་བདག་འབྲས་ཡིན་ཀྱག་ད་འོ་དེ་ཚང་མ། འོ་ད་དེ་ན་ཙོགས་ལ་ཨེ་ནི་ང་ཏང་སྐར་རྫུན་ད་ཕྲ་མ་ཚིག་རྩུབ་ད་རེ་ན་རེ་རེ་ཨེ་ནི་ང་ཏང་ཞུ་ཚར་ཅེས་སང་མི་འདུག་ཡང་ཡིན་ན་དུས་ཚོད་སོང་ཚར་ཏོག་སོང་པ་སང་ན་འོ་ད་ང་ཏང་དོན་དག་ག་འོ་ད་ང་ཏང་མི་དགེ་བ་བཅུ་འོ་བསགས་པ་ལ་བརྟེན་ནས་རྣམ་སྨིན་གྱི་འབྲས་བུ་གཅིག་མྱོང་ལུགས་མྱོང་སྟངས་གཅིག་ཡོང་ང་ནོག་ཨེ་ནི་རྒྱུ་མཐུན་གྱི་འབྲས་བུ་ལ་མྱོང་བ་རྒྱུ་མཐུན་དང་བྱེད་པ་རྒྱུ་མཐུན་གཉིས་ཟེར་ཏེ་མྱོང་བ་རྒྱུ་མཐུན་པོ་རང་ལས་ག་ཟུག་ཞིག་བསགས་ན་འོ་དེ་ན་ནང་བཞིན་གཅིག་ཡང་ང་ཏང་མྱོང་དགོས་ཤེས། བྱེད་པ་རྒྱུ་མཐུན་པོ་འོ་ང་ཏང་ལས་བསགས་མཁན་ནང་བཞིན་ཡང་སྟིང་མ་ན་དེ་མྱོང་དེ་ཟུག་འབྲས་བུ་དེ་ཟུག་མྱོང་ཅེས་ལ་ཡང་ལས་སོ་མ་བསགས་ཅེས་ལ་དགའ་བཞིན་སྤྲོ་བཞིན་དུ་འཇུག་ཅེས། འོ་དེ་ནས་བདག་འབྲས་ལ་འོ་ད་ང་ཏང་གནས་དང་ཡུལ་ལ་སྨིན་ཏེ་ཡོང་ཀྱག་ད། འོ་ང་ཏང་ག་ཁེ་ཏེ་ན་མེ་ན་པད་ག་ཅི་ཞོག་ད་ཅིག་ཡུལ་ཚང་མའི་ནང་བཀྲ་མི་ཤིས་པ་དང་ལོ་ཏོག་དང་འོ་ད་འདི་ཟུག་གི་བཀྲ་མི་ཤིས་དཔེར་ན་ང་ཏང་དམག་འཁྲུག་ཡོད་ཚེ་ཡུལ་ལ་ཤི་དང་སྐྱེས་ཏེ་འོ་དེ་དམག་ག་ན་ང་ཏང་ཤི་ཅེས་སི་གོ་སྐབས་ཡོང་ཅེས་ཀུན་ཅིག་ཏུ་སྐྱེ་བ་སྔན་མ་ན་འོ་ད་དེ་ནི་སྲོག་གཅོད་པའི་འོ་དེ་ནི་བདག་འབྲས་པོ་ནོག་ད། འོ་སོང་པ་སང་ན་འོ་ད་ང་ཏང་ཚང་མས་དོན་དག་ག་ད་དེ་རིང་འདི་ནང་འོ་ང་ཏང་ཅི་ཞུས་ཏེ་ནོག་ཟེར་ན་འོ་མི་དགེ་བ་བཅུའི་འོ་ད་འབྲས་བུ་མྱོང་སྟངས་པོ་ཧ་ལ་མི་དགེ་བ་བཅུ་ཅ་ལས་བསགས་པ་ལ་བརྟེན་ན་རྣམ་སྨིན་གྱི་འབྲས་བུ་ཅི་རེ་མྱོང་ཡོད་ཀྱག་འོ་དེ་ནས་རྒྱུ་མཐུན་གྱི་འབྲས་བུ་ག་ཟུག་རེ་མྱོང་ཡོད་ཀྱག་འོ་དག་པའི་འབྲས་བུ་ག་ཟུག་རེ་སྨིན་ཏེ་ཡོང་ཡོད་ཀྱག་ཟེར་ཏེ་འོ་དེ་སྐོར་ལ་ཞུས་ཏེ་ནོག་ཨེ་ནས་ཚང་མ་ལ་ཐུགས་རྗེ་ཆེ།